Chin ramkulh Falam peng Surbung vanlawng bual cu tukum June thla hrawng ah honnak tuah i vanlawng ṭum colh dingin timh a si. Chinram cu chum a tam caah vanlawng ṭumkainak a har lai i khual a tlawngmi caah ṭihnung a si lai tiah rammi cheukhat nih an chim. Hi kong ah Chin ramkulh cozah chimphuannak nawlngeitu Minister Pu Su That nih Chinram cu chum a tamnak a si. Cucaah ṭha tein zohfelnak tuah dih a si cang. Chum ruangah vanlawng ṭumkainak harsa lo dingin vanlawng khoika ah a um ti le zeitindah a ṭum awk a si timi a chim khotu GPS system kan bunh. Cucaah chum kong ah thinphan ding a um lo tiah DVC ah a chim. ဖလန်လေပွဲငါအခုကျွန်တော်တို့မေလအပီအဲ့လိုလေး target ထားပြီးလုပ်နေပါတယ်ခင်ဗျဆိုတော့ तू ကငကို budget ရထားချက်က37 billion အဲ့လောက်အကုန်ခံပြီးတော့လုပ်ဖို့ဟိုရထားပါတယ်ဒါပေမဲ့ဟို budget ရဲ့အခြေအနေအရဟလာနိုင်ငံတော်ကချပေးတဲ့ budget အနေထားအရဒီလောလောဆယ်တော့ဟိုလောတချို့ဟာတွေလည်းဟို short တင်တာ short ပေါ့လေ standard ဟိုဖြစ်အောင်လုပ်တဲ့အပိုင်းမှာ25 billion နဲ့ကျွန်တော်တို့လင်ကွင်းလင်ဆင်းလို့ရအောင်လင်အဆောက်အဦရဲ့ပြေးလန်းပြေးလန်းကအခုပြီးခဲ့တဲ့လအထိတော့ပေ4000ပြီးနေပြီနောက်တစ်ပေ2000ဆက်ပြီးပေ6000ဆိုရင်လင်အလက်စားပေါ့ ATR 72တို့ဘာလို့ဆင်းလို့ရနေပြီပေါ့ကျွန်တော်အဲ့တော့မေလမှာအပြီးဆောက်ဖို့လုပ်နေပါတယ်မေလပြီးပြီးတော့ဂျွန်လလောက်မှာတော့လင်ဆင်းနိုင်ဖို့ရထားပါတယ်လိုင်းလင်းပြီလည်းအဲ့ဒီတိုင်းပဲလိုင်းလင်းပြီကတော့နိုင်ငံတကာအကူအညီအဲ့ဒီ MAF အဖွဲ့ကနေတိဆောက်တာဖြစ်ပါတယ်2 million US dollar 2 million လောက်နဲ့အကုန်ခံပြီးလုပ်တဲ့ခွင့်သူတို့လည်းအခုလုပ်နေတဲ့အပိုင်းကတော့ဒီ2020မှာဖွင့်နိုင်မယ်လို့သိထားပါတယ်ခင်ဗျဒီစူပုံလျင်ခွင့်နဲ့တပြိုင်တည်းပဲဒီဂျွန်လာလောက်မှာသူတို့လည်းဖွင့်နိုင်ဖို့အဲ့လိုလေးရည်မှန်းချက်ထားပြီးလုပ်နေတယ်လို့သိထားတယ်။နောက်ကျန်တဲ့လျင်ခွင့်တွေကတော့ service နဲ့အဆင့်ပေါ့အဲ့ဒါကတော့ဟိုထန်တလန်မှာလည်းရှိတယ်အဲကျွန်တော်တို့ဒီတီတင်ဘက်မှာလည်းရှိတယ်အခုကျွန်တော် complaint မှာလည်းတလောက service center နဲ့နောက်ပလက်ဝဘက်မှာလည်းလုပ်ဖို့ရှိတယ်ပလက်ဝကတော့အရင်ကတည်းကလျင်ခွင့်ရှိတယ်တွင်တာဆင်းတဲ့လျင်ခွင့်1988ကနေ1983ထိလျင်ဆင်းခဲ့တယ်အဲ့မှာအဆိုတော်စင်လွင်လျင်ပြတ်ကြပြီးကြောက်ထုမှာလျင်ပြတ်ကြပြီးတော့ဆုံးသွားတယ်အဲ့မှာတွင်တာတစည်းပါပြတ်သွားတာပေါ့နော်အဲ့မှာတွင်တာလိုင်းတွေရက်လိုက်တဲ့ခါကျပလက်ဝလျင်ခွင့်ကဒီကွင်းအဟောင်းနေတယ်ပဲကြံတော့လက်ရှိတယ်ဆိုတော့အဲ့ဒီဟာတွေကတော့ဟိုနိုင်ငံတော်ရဲ့ budget နဲ့ကြီးပဲလုပ်ဖို့ကတော့လည်းမလွယ်ဘူးပြည်တွင်းပြည်ပအကူအညီတွေနဲ့အဲ့လိုတော့လောရလိမ့်မယ်ထင်တယ်။ဘာလို့ဆိုကျွန်တော်စုပုံလင်ခွင့်ရဲ့ budget တောင်မှအများကြီးနိုင်ငံတော်ကကြက်ခံပေးတဲ့အချိန်မှာအခြားပြည်တွင်းမှာရှိတဲ့လင်ခွင့်တွေတောင်မှခဏနားထားတဲ့အနေအထားမျိုးဖြစ်တယ်။ဆိုတော့ဒီစုပုံလင်ခွင့်ပြီးတာတော့အဓိကပေါ့။ကျန်တဲ့ဟာတော့ကိုယ့်ရဲ့ဒီပြည်တွင်းပြည်ပအကူအညီနဲ့လုပ်နိုင်ဖို့ပဲမျှော်လင့်ရတာ။ဟုတ်တယ်ခင်ဗျကျွန်တော်တို့ဟိုပေ6000ကျော်ပေါ့ပေ6000ကျော်နေတယ်ပေ6200 300လောက်ရှိတာပေါ့လင်ကွင်းရဲ့ဟိုကကဘာမှာတော့မှဒါဟိုအမြင့်ဆုံးလင်ကွင်းထဲမှာ1 to 10ထဲမှာပါလောက်တယ်လို့အဲ့လိုလေးသိထားတယ်เนาะတချို့ကဘာမှာရှိတဲ့ကွင်းတွေလည်းအဲ့လိုမြင့်လို့ရှိရင်ဟိုနော်လေဖိအားအခက်အခဲရှိနိုင်တယ်နောက်မြူကြတာเนาะရာသီဥတုအခြေအနေကဟိုဆင်းရတာအခက်အခဲရှိနိုင်တယ်အဲ့ဒါကြောင့်ဟို GPS နဲ့လုတ်လုတ်ပြီးတော့နော်လင်းဆင်းမဲ့လေရင်ကနေဒီကိုလွတ်လွတ်ကူလေရင်ဝင်းကိုရှာလို့ရအောင် GPS နဲ့နဲ့တေချာလေးလုတ်ထားတယ်လို့လုတ်ထားဖို့ပြင်ဆင်နေတာပေါ့လက်ရှိလေအဲ့ဒီ screen တွေလည်းဟိုတင်တာနဲ့ဝယ်ထားပြီးပြီ ဟုတ်ကဲ့ ဟိုအဲ့ဒီဟာပါတဲ့အတွက်ဟိုလမ်းမှားတာတို့လေချောင်းလမ်းဟိုဟာတာတို့ဟိုအနှောက်အယှက်မရှိဘဲနဲ့ဆင်းနိုင်မယ်လို့ပြောပါတယ် Falam lawng si loin Hakha, Thantlang le Chinram a dangdang khua ah vanlawng ṭumnak tuah ding timhlamh cuahmah a si tiah kan theih. Cun vanlawng kawrong, keimah ka tlaihmi mu vanlawng kawrong cu Surbung vanlawng kawrong cu a kauh pe zakhat vanlawng ṭumnak ding mu a sau pe thongruk si. Atu kum May thla na dih lai i June thla chungah hin kan phawt lai. Vanlawng dur te lai tlang vanlawng tum ve cang lai. Cu si a dang kha cu kan hawl cuahmah kan tuah cuahmah i mu Kanpetlet zong ah khan kan i tim, Thantlang zong kan i tim, Tidim zong kan i tim, Paletwa zong kan i tim, Hakha zong nai khan Dr. Sasa ra i ol tuk in kan tuah khawh lai ti kha kha kan i tim cuahmah mi kha si.